አሰላሙ ዐለይኩም ወረሕመቱላሂ ወበረካቱ። ሐይሳም መተንስያትና ምን እሊ እንዴ አትሌኮ እግል እለ ሳዐት ዱሉይ ለሀለ አኽባር እቀሮኩም። አኽባር ለቀሮኩም ሓምድ አቡበከር። ከእተ ተፋሲሉ። ተፋሲል አኽባር። ሸሬሕ ሰሕፊ። ወዚር ደውለት መምለከት ስዑድያ እት ቅደይ አፍሪቃ እት ናይ 9 ጃንዋሪ እንደ ጠበዐት ለፈግረት ጀሪደት አሸርቅ ለአውሰጥ እተ ወደያ፣ እግል እስትራቲጅያይ አሀምየት ቤት ጎማት ምስል በሐር ቀያሕ ወከሊጅ ዐደን ለለትሓድደ ድወል እበ ከስስ ሙቃበለት ፋይሐት፣ ምነ አግደ ጋሪት እንደ ሸክፈ፣ እብ ክሱስ ባልሖት ነዐር እት አፍሪቃ እግል ዶር አግደ ሙሽተረከት ለለትሓምቅ ሸርሕ ሀበ። እት ሸርሑ፣ ስዑድያ ዲብ አፍሪቃ እት ፍንጌ ሐው ለልትረኤ ነዐር እግል ባልሖት ለትወድዩ ጅህድ እንደ ሸርሐ፣ እትለ ቀድየት እለ መምለከት ስዑድያ ዋቂ ዶራ እስላምየት ተአገደ ክምሰል ህሌት፣ እለ ብክር ፍረ ጅህደ ህዬ ታሪክያይ እትፋቅ ሰላም እሪትርያ ወአቶብያ ቱ ልብል። እሊ ሸርሕ እሊ፣ ምስል ተጠውራት ወሐቃኢቅ ናይላ ታሪክያይ እትፋቅ ለገብአ ልግበእ ዐላቀት አለቡ። እግል ንየት ሰኔት እድንያይ ሰብ ሽርከትና ሐምደ እግል ነሀብ ጠቢዒ ምማቱ፣ እግል አፍሪቃ ወእብ አፍሪቃ ለሰጀለው ዐውቴታት እንደ አዝመ ምኑ፣ ለኢሀለ ቅሰስ እግል ለሓኬ ኢወጅብ ሌጠ እንደ ኢገብእ፣ እት ሱረት መምለከት ስዑድያመ ተእሲር ለወዴቱ። ውዛረት እዕላም፣ አስመረ፣ 13 ጃንዋሪ 2020። እት ብዕድ አኽባር ምን ንትዐዴ፣ ፈርዕ ሐብሬ ወተውዕያት ውዛረት ድፋዕ እብ ሙናሰበት ሰነት ሐዳስ 2020 ለአዳለዩ ፈርዕ ረስም፣ ዮም 13 ጃንዋሪ እት አስመረ እት ቃዐት ዘገለሪ እብ ርኢስ ሀይአት አርካን ቅዋት ድፋዕ ጀነራል ፊሊጶስ ወልደዮሃንስ ከሰተ። እተ ሙናሰበት ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ፣ መፈወድ ዓዳት ወርያደት ሰፊር ዘመደ ተክሌ፣ ክምሰሌሁመ ብዕዳም ውቁላም ቅያደት ውዛረት ድፋዕ ሓድራም ዐለው። ለእግል ዕፈ ቅዱም ለሀለ ወራታት ፈን እግል ዓዳት ወመንበሮ ሸዕብ እሪትርያ ሄራር ግድለ ተሕሪር ክምሰሌሁመ በርናምጅ ዐማር ወሐሸሞት ስያደት ለሸሬሕ ቱ። ዲብ ፈርዕ ሐብሬ ወተውዕያት ውዛረት ድፋዕ መስኡለት ወራት ፈን አሰይዳ ሶፍያ ሳልሕ እተ አስመዐተ ከሊመት፣ እትሊ ዕፈ እተ ለሐልፈየ 20 ሰነት ለዳለው ወራታት ረስም ወተሽኪል እብ ወካለት ቃርባም ክም ሀለው ሐበረት። ለዕፈ አሽቃል ፈን አስክ ዮም 17 ጃንዋሪ እግል ሸዐብ ክሱት ክምሰል ጸንሕ ምን መመቅረሐት ናይለ ዕፌ ለትረከበት ሐብሬ ተአፍህም። እት እቅሊም ምግብ ሙዲርየት በሪክ ምነ ለሸተለ ሸትል ለሐሰ ዓም 100 ክም በቅለት ዮም 12 ዮናይር ለገብአት ጌማም ሸረሐ። ዲበ ሓክም እቅሊም ምግብ ለሻረከቱ እጅትማዕ፣ ሽቁል ሸትል፣ ዐመሮት ሸትል ወዕቅበት ማይ ወቱርበት እት ፍዕል ክም ወዐለት ጌመመ። ፊራሮ ፍድኢት ድድ ያብሶ 76 ምእታይት ክም ዐለ ለወደሐ ተቅሪር ናይለ ሙዲርየት፣ 5 ምን ምእት ምነ ለሰጀለው ደረሰ ክም አትካረመው ለሰበብ ህዬ ኢመትሐሰር፣ መደረስና ድህርት መታበዐት ዋልዴን ወሙደርሲን ክምቱ ትወደሐ። ሙዲርለ ሙዲርየት አሰይድ ተስፉ ተስፋጽዮን እተ ለቀደመዩ ሸሬሕ፣ እብ ውቅል መሻረከት ሸዐብ ለትቀደመው በራምጅ ዕቅበት ማይ ወትርበት፣ ሰነት 2019 ምነ ለሰርገለው ዐበይ በራምጃት ክም ዐለው እንደ ሸርሐ፣ ሸዐብ ክም ዲመ መትነዛም ድቁብ መሻረከቱ እግል ለዓበ አትፋቀደ። ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ ህዬ፣ ሸዐብ እትለ አትያመ ለህሌነ ሰነት ሐዳስ መትነዛሙ እንደ አዳቀበ መሻረከቱ እግል ልወቅል ፋና። ሙሽተረከት እብ እንክሮም እተ ሙዲርየት ፈዳብያም ርያድይን ፈሩ ሰበት ዐለው፣ ለትናስብ ብንየት ተሕትየት እግል ትዳለ እግሎም፣ ጽርግያታት እንደ ሰና ከደማት መዋሰላት ሸዐብ እት ኩሉ እግል ልብጻሕ፣ መሓገዝ ልሰቴ ማይ ሐል እግል ልትባሰር እሉ ለልብል አራእ ቀደመው። እት ሙዲርየት በሪክ 23 ረውደት፣ 15 እብትዳኢ፣ ስስ ምግባይት ወሰለስ ህዬ ካልአይት ደረጀት መዳርስ ክም ሀለያ፣ መሻረከት አዋልድ አንሳት 49 ምን ምእት ባጽሐት ክም ህሌት ህዬ ተአመረ። እዳረት ሙዲርየት ላጎ ዐንሰበ ዮም 9 ጃንዋሪ እት መቀርከ ምስል ዝያድ 400 ወካይል ሸዐብ ወአጅሂዘት ሕኩመት እተ ለወዴቱ ህድግ፣ በራምጅ ሰነት 2010 ፈዳብ ወሐዋን አካን ሐቆለት ጌማማ እት ስታት በራምጅ ዐማር ሰነት 2020 ሀድገው። መማእረሓይ ሽቁል እዳረት ለሙዲርየት አሰይድ መልአኬ ገብረሂወት እተ ለቀደመዩ ተቅሪር፣ ሕርያም መስኡሊን እዳራት ደዋይሕ ብናእ መሻርዕ ማይ ሲቶት እዳራት ደዋይሕ ሊባን፣ ዐዲ ሐንስ ወቀራና ኩዶ ሸቅየት ከዛናት ደቂ ሸሓይ ወዐድ ሐንስ ክምሰሌሁማ ምስል ሸሪከት ምዋሰላት ሐራት መትዓዋን መጋድዕ ምዋሰላት እግል አርሀዮት ምነ ለሰርገለው አግደ በራምጃት ክምቶም ሸርሐ። መስኡል ጀብሀት ሸዕብየት አሰይድ ብርሃነ ጸጋይ እብ ተረቱ፣ ዓይላ ሹሀዳ እብ ደረጀት ሙጅተማዕ ሰደይት ክም ገብአት እግሎም፣ 96 ኪሎ ሜተር ገበይ ረድምየት ክም ሰኔት፣ ክምሰሌሁማ 58 አልፍ ነሐር አዳም ለሻረከቱ ወራታት ሕፍዘት ማይ ወትርበት ክም ሰርገለ ሸርሕ፣ መሻረከት ወመባደረት ሸዐብ ሐመደ። ሙዲር ሙዲርየት ለጎ ዐንሰበ አሰይድ አብርሃም ሐጎስ ህዬ፣ ሸዐብ መሐገዙ እንደ አሌለ እግል ባልሖት ለነስኡ ሙባደራት ፍገሪት ክም ትትረከብ ምኑ ሸርሕ፣ ሱድ ሐልፍ ለሀላ ሰሪት ዕጨይ እግል ልትከራ፣ ተረት ሙጅተማዕ እግል ትደቀብ፣ መስኡሊን እዳራት ደዋይሕ ህዬ ሽሩጣት ተዕዲል አራዲ እብ ዋጅብ እግል ለአትምሞ ትፋነ። ሙሽተረከት እተ ለሀበው ረአይ ክእነ መስል ጌማም እግል ፈዓልየት ናይለ ልሰተት በራምጅ ሴድያይ ሰበት ገአት ወክዱ እግል ልሰርገል፣ ወዘዖት አራዲ ጤሳ ለለአሻፍግ እቡ ተየለል እግል ልትከለቅ ለልብል ወብዕድ አራእ ወፊናታት ቀደመው። ሐድ 36 አልፍ ሱካን ለበ ሙዲርየት ለጎ ዐንሰበ ሐተ ምን 16 ሙዲርያት እቅሊም ጋሽ ባርከ ትገብእ፣ ምን አስመረ እብ እንክር ምውዳቅ ጸሓይ ሐድ 34 ኪሎ ሜተር ራይመት ትትረከብ። እት ሙዲርየት ፈሮ እዳረት ደዋይሕ ሮብሮብያ፣ መሻረከት ደረሰ እብ ዓመት አዋልድ አንሳት ህዬ ፍንቱይ እብ ባታት ናይት ገበይ ዐቦት ተርኤ ክምሰል ህሌት ሸርሐ። ሙዲር መድረሰት እብትዳእየት ወምግበይት ደረጀት ሮብሮብያ እስታዝ ዐሊ ሙሐመድ ዑመር እተ ለሀበ ሐብሬ፣ ፈድል መትከምካም ደገጊት ወለገብእ ጅህድ ፈሀም ሙጅተማዕ እንደ ትወቀለ መሻረከት ወበቃዐት ደረሰ ዘይድ መጽእ ክምሰል ህሌት አፍሀመ። ለመድረሰት ናይ ዐረዮት ወአብደዮት ቅዌት ከደማት መተይብ ክም ህሌት ለሐበረ ኡስታዝ ዐሊ፣ ምስል ወሱክ ዕልብ ደረሰ ለሳድፍ ጭብ አፍሱል ተድሪስ ሐል እግል ልርከብ፣ እብ ሙባደረት ሱካን አርበዕ ናይ ዕሸሽ አፍሱል ክም ሸቀ እብ ተውሳክ ሐበረ። ሙደርስ ዐሊ ደንጎባ ደቀቦት ዐላቀት ሱላስየት አሳስ ናይላ ስጅልት ህሌት ፍገሪት ክምተ ለሐብር፣ እት ምግበይት ደረጀት ለልትዐደው ደረሰ እብ ዓመት አዋልድ አንሳት ህዬ ፍንቱይ እብ ለትፈናተ መሰምስ ሰበት ለትካርሞ ለመሻክል እግል ልትከረዕ ፈን አትፋቀደ። ሰነት 1972 ከደማት ርቱብ እግል ተሀብ ለአንበተት መድረሰት እብትዳእየት ወምግበይት ደረጀት ሮብሮብያ፣ ሰነት ድራሰት 2010 2020 ሐድ 100 አዋልድ አንሳት ለልትረከበ እቶም ዝያድ 500 ደረሰ እግሎም ክድመት ተዕሊም ተህይብ ህሌት። እት ሙዲርየት ግንዳዕ መንገፎ እም ወጀናሀ እግል አከዶት እት ወቀሎት ፈዛዐት ወፈሀም ዐመሲ ለረከዘ በራምጅ ዝያድ እግል ልትከደም እሉ መትፋቀዲ ትቀደመ። መስኡል ከደማት ዓፍየት እተ ሙዲርየት አሰይድ መኮነን ገብረመድህን እተ ለሀበየ ሐብሬ፣ ደዓም እት ታብዖት ቀደም ወሐቆ ውላደት ወራታት ሕሙድ ምን መሰርገለ፣ እስክ እለ እት አብያተን ለልትፈረጀ ዐመሲ ሰበት ሀለ፣ ሐቆ ውላደት ለሳድፍ መሻክል ዓፍየት እግል ታብዖ ስዱድ ጋብእ ክም ሀለ ሐበረ። ለሳድፍ መታክል እግል ልትፈረግ መስኡሊን እዳራት ደዋይሕ እብ ዓመት፣ ሬፍዐት ዓኢለት ህዬ ፍንቱይ ምስል ሰብ ምህነት ዓፍየት እብ መትዓዋን እግል ልጅሀዶ ትፋነ። እተ ጌማም ለሻረከው እት ደንጎባ መራዐያት ቀደም ውላደት እንዴ አንበተያ ዐረ ለለትካርመ ዐመሲ፣ መሻክለን እንዴ ትፈረገ ህተን ለጸንሐተ አካን እግል ትትበኔ ክምሰሌሁመ እት እዳራት ደዋይሕ ልጃን መታብዐት ዓፍየት እም ወጅና እግል ልትአሰስ ለልብል ወብዕድ አራእ ቀደመው። ሙዲር ሙዲርየት ግንዳዕ አሰይድ ዑመር ያሕያ እተ ለአስመዐያ ከሊመት፣ ዐመሲ መንገፎሀን ወመንገፎ አግሩዘን እግል አድመኖት እት መርከዝ ዓፍየት እግል ልውለደ ዋጅብ መራዐየት እግል ሊደያ ፋና። ከሐይሳም መተንስየትና ዓመተን እግል እለ ሳዐት ዱሉይ ለዐለ ጽበጥ አኽባር እትለ ታምም ሀላ ወሽኩረን እግል ተንስዮትኩም።